amada dana daya lu pilu cha kondo kudo banshi miya pichade yana gaji uswi yana mai do daji a yisui we ta ujo wine yiko mona mada miya ma dakao yana ga ukanyo nyama do danyo malai sudo mi da zuma dakao kudo kongmu amada dana pi wale ikudo ayong le yipi do ဗုဒ္ဓံနုတ္တတိပွားများကြမယ်အာယုံပြုထားကြသံဗုဒ္ဓဇံတိမာလောကိသတ္တမဇုံဒတိတလောဓမ္မုဒေတိဓမ္မောဝေဒောသံဃောလူကနာတိဝိတောသတ္တမဇုံဒတိတလောရှင်းတောင်းလေးထောင်များမြောင်သဘောသူရကောင်းတရားတိဟုသော ယောင်ကြည့်ဖြင့်ဤကြည့်ချမ်းမြေစွာထသောတံဗုဒ္ဓဇန္တိမာလောကိသတ္တမဆုံးဒတိတလောသံဃောလူကဏတိဝိတောသံဃာတော်ပေါင်းဤဟူသောเจตายาโซဝံယုံရှမ်းယံအတ္တိလိမ့်မူပါပေထသောတံဗုဒ္ဓဇန္တိမာဖယတိဟူသောတိနေကိုစัจ ज ဓမ္မမေတ္တာအမောင်တကာတို့၏အချောအလင်းတကာတို့၏အမောင်ဆိုယုံမိုင်မဲအဝိဇ္ဇာတိဟုသောအမောင်ငယ်ကြီးကိုပဏုဒတံပဏုဒတုတရားဒေသနာညာယောဝါဖြင့်ကောင်းစွာထွန်းတော်လင်းရောက်ပဲတုတော်မူခဲ့ပါလိမ့်မည်။တံဘဂဝန္တံအမောင်ပဲခွင့်အလင်းကိုဆောင်တော်မူခဲ့ပါသောမြတ်စွာဘုရားအား။မေယမကံအမောင်ပဲခွင့်အလင်းကိုဆောင်လို့ကြကုန်သောသာတော်သမီးတော်ဖျားတွယ်တော်တို့သည် นะโมกายวะสีมโนอฉินะยะอินสะลิญวะโจเลโสโมกาสีโคอุญญะจาบาโดติเมสวาพะยะพะยะสาธุสาธุสาธุจันตาโตอริยะปกโกยูมีโด Teya hoja teya naja me ya chinga nemi do ye seye chini ha yin jan do bawa bang dang gu เจตนาแหน่ผู้ด้วยมิมิตันนามาแล้วเวสิทธิ์ญิญญังภิโกโกมีดีเนี่ยแหละปกโกได้ญิญญังเสียผู้ปายองเลยสรว่าบวชหาดการมาด้วยอัตตังก็ตูท้องแหละเนาะครับตะกาตูท้องมาลิตูท้องมาลิอัตตังตูท้องเลยตูท้องน่ะแหละบวชก็เลยแท้มาอาชิงโกลีๆซ้าๆဖြင့် တံဘိုးရှိတဲ့အလုပ်တွေကိုများများလုပ်ဖို့လိုအပ်တယ်။ပါရှိတဲ့အလုပ်တံဘိုးရှိသောအလုပ်ပြန်ပြောပါဦး။တံဘိုးရှိသောအလုပ်ပါဗျာ။ပြန်ပြောပါဦး။တံဘိုးရှိသောအလုပ်ပါဗျာ။ဧကသမိန်ကရဏီယောဟောဘုရားကမြတ်သောအလုပ်ကိုလုပ်တဲ့။ဒါတဲ့။ ဒီတော့ဘုရားရှင်ကဘာဖြစ်လို့ညံသောအလုပ်ကိုလုပ်ဖို့ခိုင်းတယ်လို့ဆိုတော့တန်တရာတစ်ချောင်းလုံးမှာဘုန်းကြီးတို့လှုပ်လာခဲ့တဲ့အလုပ်တွေဟာအားနေတဲ့အလုပ်တွေများခဲ့တယ်ပေါ့ဟုတ်တယ်လားဟုတ်ပါဘူးဒုဗ္ဗန္နကလဏီယောတဲ့အားနေသောအလုပ်တွေနဲ့အချိန်ကုန်လာခဲ့တယ်တဲ့ဘာလုပ်နေ အဲ့ဒီတော့အာနေသောကုသိုလ်တွေနဲ့အာကြီးသောကုသိုလ်နှစ်ခုကိုဒီနေ့ဘုန်းကြီးတို့ဟောပေးသွားမယ်။ဟုတ်ပါဘူးဗျာ။အာနေသောကုသိုလ်အာကြီးသောကုသိုလ်ဟုတ်ပါဗျာ။ကုသိုလ်နှစ်မျိုးချင်းယူပြီးတော့ဘုန်းကြီးတို့ဟောပေးသွားမယ်။အဲ့တော့ဘုရားရှင်ကအဆုံးအမတရားတော်ကဧကသမိန်ကရဏီယောဧကပုံဉ္ဇဏ်ကရဏီယော
Ina kama kreniyo etalo namyoshi. Ina kama yognyan do ane do kango kreniyo abyudo bogo iko teyawe. Ega kreniyo mimyan do kango pyulo ne do iko teyawe. Lokama lu namyoshi dede enamyoshi de. ဘုန်းကြီးတို့တရားဓမ္မများအတွက်ဒီနေ့တရားဟောဒီနေ့ပုဂ္ဂိုလ်ရောတရားနာလေကြတဲ့တို့တရားဓမ္မများရဲ့ဘဝဟာဒီနှစ်ခုမှာတစ်ခုခုကိုတော့လုံးနေကြတာပဲဟုတ်တယ်လားအဲ့တော့ဘုရားရှင်ကယုံညာတဲ့အာနေသောကံဒီတဲ့တည်တဲ့အတိုင်းအာနေသောဘဝကိုကြူပေးတာပေါ့ ကုသိုလ်တော့ကုသိုလ်နော်မှန်ပါဗျာကုသိုလ်ကတော့ကုသိုလ်ပဲတဲ့အဲ့ဒီအာနေသောကံဒီဘယ်ကိုကြိုးပေးတယ်လဲဆိုတော့30တဘုံကိုကြိုးပေးတယ်ဘယ်ကိုကြိုးပေးတယ်ကုသိုလ်ကိုကြိုးပေးတာပါဗျာဒီကုသိုလ်တွေကတော့ပစ္စည်းဥစ္စာတွေကတော့အလွန်အလွန်အကုန်ကြခံပြီးတော့လှူဒန်းတာမှန်တယ်ဟုတ်တယ်လားမှန်ပါဗျာမိမိစိတ်ကအာကြည့်တော့ကုသိုလ်စိတ်ကိုမယူတတ်ဘူး နားလဲတယ်နော်ကုသိုလ်ကတော့ကုသိုလ်ညားပါတယ်လုပ်ငန်းကြီးလူတန်းနဲ့အလှူကတော့အလွန်များပြားစပါဒါပေမဲ့စိတ်ကအာနေတယ်နော်ဒုဗ္ဗနာကရဏီယဆိုတဲ့အလုတ်ကအာနေတယ်တိုးတော့ကုသိုလ်လုပ်ငန်းကြတော့အာကြီးတယ်အလွန်အလွန်ကုန်ကြခံပြီးတော့လူတန်းထားတာမှန်တယ်သို့တော့ ကိုယ်လုံးတဲ့အလုတ်ကအယေရှိရှိတဲ့စိတ်ကိုမယူတတ်ဘူးစိတ်ပိုင်းဆံရဟာအာနေသောစိတ်ကရှိတနည်းအားဖြင့်လူကြီးပြောရင်ပေါ့တရားဓမ္မလူရဲ့တန်တရာမှာလေစေတတ်သောစိတ်ကိုပဲအာယုံယူလေးရှိနော်လောကမှာလူချမ်းသာရဲ့လို့သဘောပေါက်ထားတယ်နတ်ချမ်းသာလို့သဘောပေါက်ထားတယ် ယမချမ်းသာလို့သဘောပေါက်ထားတယ်လောကချမ်းသာကြီးကိုပင်လျင်မဲ့မောပြီးကုသိုလ်ကောင်းမှုတွေပြုလုပ်တယ်ပေါ့အဲ့ဒီပြုလုပ်တဲ့ကုသိုလ်ကိုဒုပ္ပနကရဏီယောအာနေသောကံဟိနကရဏီယောယုံညံသောကံတဲ့ဒါယုံညံတယ်ဆိုတဲ့နေရာမှာ ဘိန်းတို့တေဂာရမပြီအရိယာတို့ပြုလို့တဲ့ကံနဲ့ရှင်တွဲလို့ရှိရင်တန်တရာမှာဘုံဘဝကိုတောင်းတပြီးပြုလို့သောကံမှန်တဲ့မြတ်တွေဟာယုံညာတဲ့ကံလို့ခေါ်တယ်နော်သစ္စာတရားတွေမပေါ်လွင်သေးတဲ့ကံတွေပေါ့တဏှာပဲဘာသာရေးတရားကိုနှစ်နှစ်ကာကာမလေ့လာထားသေးဘူး ယရနာသုံးပါးတို့ရဲ့အဆုံးမတရားတော်မြတ်တို့ကိုနာယူမှတ်သားခွင့်မရှိသေးဘူးတဏှာပဲဘာသာရှားတွေပေါ့နိုင်ငံသားတွေမှာနိုင်ငံသားတွေကုသိုလ်တွေအများကြီးပြုလို့နေရတဲ့တရားဓမ္မတို့ရဲ့ဟုတ်လားတဏှာကနဲ့တဏှာကအိုးအကျွေးတောင်မှသိမှုရှိတာတွေရှိကြသေးတယ်တန်းပေါင်းမြောင်များစွာဒုနိုင်ငံကလူလိုက်ပါတယ် မရှိဘူးလားရှိလားရှိပါတယ်ဗျာအာဘယ်ခွင့်ရင်းအတွက်မိသိပုဂ္ဂိုလ်အတွင်းဆိုပြီးတော့တန်းဘယ်နေရာဒုလန်းနေတယ်ဘုရင်တို့တို့မှာကရံမွေများရှိတာကိုနော်အဖွဲ့စည်းတွေကအဲ့ဒီရံမွေအဖွဲ့စည်းတွေကအဲ့ဒီအဖွဲ့စည်းရဲ့ယူပြီးတော့လူလိုက်ပါတယ်တို့လှူလိုက်တဲ့ကံတရားဟာပြုလို့တဲ့အလုံးမှန်တဲ့များတွေကိုဘာဘုရင်တို့သာသနာတွင်မျက်လုံးနဲ့ကြည့်လိုက်လို့ရှိရင် ဘယ်လိုကံလို့ဆိုရမလဲအာနေသောကံတံပြောပါဦးအာနေသောကံပါဗျာမာမသိလို့လဲလို့မေးရင်သစ္စာတရားတွေသူတို့သိထားသလားသိပါတော့ဗျာဘုရင်တို့ဒကာဓမ္မတွေကကုသိုလ်လေးဘာလေးတခုလုပ်ရလို့ရဥဒ္ဒေချသတ္တဝင့်သာသနာကျေးပြုလုပ်ငန်းတွေကိုပြုလုပ်တဲ့ခါကာလမှာဒီကုသိုလ်ကောင်းမှုนี่ဟောတချို့ပုဂ္ဂိုလ်အရဟတ္တမညာပုံညာတွေဖြစ်ပါစေ ဟုတ်တယ်လားမှန်ပါဗျာတနည်းအားဖြင့်သံဃာတော်များတရင်သုံးရန်အတွက်ဆိုကြပါစို့တရင်ဖြစ်စေညောင်သောဖြစ်စေထိုင်ကုန်ကြီးဖြစ်စေ
Eri alu dan dia balu kore. Alu gedanga mimia do alu. Pabilu de mia do ni yahu. Mia do ni yali suro acubi ga tesa di yali nale tare bogua acubi nale tare. Iku do komudi acuci di mimia do. Kudu kamu kudu dana niyama kudu dana ikutu kamu ini mimya tak mimya punya ni bang lebih pasti. Amnya subhan engko ya lude. To pelin lude sadi apa? Mimya to alu mimya to niyali kudu tanggalori kudu kamu di bilu me tanggalori ya sekarang di bilu me tanggalori di ya di adu me. Kau itu rosi me di ya kemudian bawa nari cinyabang adu me. Endelu niyali di ko yuiche bidina damale pinya kiri dadiya ko singjeta sheme elu niyali di. Kudu ayun lobi amin mabya tumhun bida bilu men niyali di bilu siyali di elal ayun bi bida. Ludan de de bokuri ya. Ayun thane de kakalama belu thane de mi ikutu kamu di. Amya so. Ni bang dia bap ya. Da. Da da na di mi lo ta thane de bokuri. Ariya, dua orang tu ya, semua daya ramya ku. Lainnya, cina, bama, ada deh buku ku. Jiwa je kali ni ku, alu lu, kau bilau deh, aku dah jiwa je bilau deh. Mimi ya, jasi thah tu, biasa uza, milang thah, milang kah ni ada. Hari biasa uza ni, thono bilau, milat deh, alu deh, lupa deh. Mana mana lepas ngapai hoga deh, no? Kalau kalau mau balau ni deh. Milang ni le, adi dah beri ayat tu ramai dulu pion hal. Adi dah tu dan demiu, adi dah beri ayat tu dan demiu. Adi dah tu dan garau ini dalam milang ini lewa umat biar biar dunia ha. Tambah siu di sabi ni dah kan. Tadi masih dah bawa ngebi ni dah. Tadi beri ayat dah bawa jalan besi ubi dah nilai dekah sabu tahu jalan dekah adi dah tu. Adi dah beri ayat tu dan sebenarnya. Kata bah ni nong si dah tahu dulu gua jangan kambi horong urat dia. No? Eh, lo kata mana ni? Cina dong tu, tanah ni mah. Loka loko macam apa ya cinga? Yang tu, dah baloka ada dong. Loka jigo balau ni deh. Balau ni deh. Betah nadi mah miri balau ni deh lo milo cinta kumbi ada dong. Bawa dah mah ada ganasi wang kaya mana ada dong. Probata dah ganang ganang ben mana ada dong. Cinta ro cinta milo loka jigo miri balau ni deh. Penia di mana miri lawan itu lelo miri ramai si mana lawan nama mana kau cakap si mana lawan ni le? Jaga lupa lagi. Alu jaga lupa lawan ni le, boleh ya? Mari ni lawan itu lelo miri zadi dobi lawan ke bibi zadi miri lawan ni zarami lawan ni mana nama lawan ni? Pido raga miri lawan ni doa miri lawan ni mawa miri lawan ni pido doa miri beri dewa miri doa miri doa nama ubaya doa miri lawan ni. Tetapi jadi no milo ga balu ni balik. Poin dia karena yogi ni ya karena kure ma amir dan lawli daga jadi zara marana tak amir dan orang. No? Kami dah adu deh bego dana ni maro raga mi malau, doa mi malau, moha mi malau. Jaya adi sini deh bego. Toga beri dua doga dono ubah dah mi malau. Daya adi dobi mani ni ne bego dana ni maro di mi tetapi jadi do bahaya ni deh. Ini dia. Kili sedap, dia kasih wad sedap mula yang ku aja. Pintar mama dapat lihat, tunggu lo, orang semile, tunggu dapat lo korang, mite sedap baru deh, macam ni deh. Launi bade, lalu lurain lurain ku, sedap jadi di launi bade lalu tak mien lurain mahu. Lurain ku mite sedap launya lah. Hello, bagus deh launya. Daya adi masih do bagus deh adue. เอาเรื่องแล้วโอ้ได้จีโนมีอะไรบ้างฮอบอนยอมีอะไรตอนเดียดีดูคนนั่งดูมันดูนั่งดูมันดูมันสิมันจะมาดูเด็กบอกเรื่องอะไรนั่นเลยมาดีลองนี่เลยเอ้ยเอรีมีดีกับบามีเลยไม่ยืนลุยเบี้ยวกี่ดามีเด้บามีเด้เอรีกี่ดามีตัวเด็กลูกบ้านโดนสั่งจีโนกี่ดามีเด้เอาไว้จ้าสุดเด็กบอกก็โมฮะแต่น่าสุดเด็กบอกก็ลูกบ้า อุบัติเหตุสุดท้ายก็เลยล้มบาดเจ็บไปเนาะไอ้เราคิดถึงว่าตัวมารุดีพ้นดูดานะเด็กอะไรไม่ดานะมันอ่ำมันไม่ใช่เดียร์อะไรไม่ใช่ต้องปกุดานะมันล้มมาล้มล้มนี่เลย
ကြည့်တော့ဝတ်သုံးမှာလောင်လို့ရှိရင်ကာမဝတ်နှစ်ပါးသင်္ခါရနဲ့ကာမဘဝကတော့မလန်နေဘူးလားလာတော့တာပေါ့ဗျာအဝိဇ္ဇာကောင်းဆောင်တဲ့မြင်္ခါရတဲ့နာဥပ္ပယနဲ့ကံဒီဟာတန်းစီပြီးတော့သူကိစ္စနဲ့သူလောင်နေတော့တာပေါ့ဟုတ်လားဟုတ်ပါဗျာ တရားအသီးတော်ဖြင့်ကင်းကွာမိတရားအသီးတော်ဖြင့်နှလုံးမသွင်းမခြင်းနဲ့ပုဂ္ဂိုလ်များအတွက်သူတော်ကောင်းတို့၏ပါလောင်နေတယ်။ချမ်းသာသလားစီးရဲမှလား။စီးရဲပါဗျာ။အမြင့်မပြလောင်ကျွန်းပြီတော်နေနဲ့ခန္ဓာ။အမြင့်မပြလောင်မိတော်နေရာတဲ့ဟောဒီခန္ဓာကိုယ်ကြီးကိုဘုန်းကြီးတို့တရားဓမ္မအများကညံမြေလုံးလေးတက်ပြီးတော့ကြီးနိုင်ပါမှတန်ဖို့ရှိပါလိမ့်မယ်။ ညံမြေလုံးမတတ်နိုင်တဲ့ပုဂ္ဂိုလ်တွေတန်တာလောကတရားလုံးမှာမီလောင်ပြီးတော့သိကြည်ပြည့်စည်လာခဲ့တဲ့ဘဝဒီအနည်းလာအများကြီးလားနောက်တတ်တဲ့ဗာပြည့်အောင်မဲ့လောင်အောင်မဲ့ဒါကြောင့်ဘုရားရှင်ကဘေကဝေတဲ့အိုကြီးနာခြင်းသေးခြင်းကင်းရနိုင်ဘူးတာတာတို့လောလာတောင်းတာပြီးကုသိုလ်စိတ်ကိုမွေးမြူတတ်ကြကုန်တော်ခြေသားခြေသမီးတို့ ဘေကဝေအိုနာတိဘေမကအိုနာတိဒုက္ခဘေဒုဗေအမြင့်မပြရင်စံကအမြင့်မပြရင်စံမှာ32ဘုံတို့ကိုလှည့်ပတ်ပြီးနေကြကုန်သောစိတ္တချင်းသမီးအပေါင်းတို့တုံမီငါဘုရားရဲ့တဏ္ဍာတော်မြတ်မှာတွေ့ဆုံပြီးတော့သူတော်ကောင်းတရားတွေကိုယနေ့ရကုန်နာယူမှတ်သားသုံးသက်ရှင်ခွင့်ရကြကုန်သောသင်္ခါရမဘောင်သူတော်ကောင်းတို့သည် ဗုဒ္ဓံကင်္ဂဝါလူသဲသူမကပွင့်ညာသည်ဖျားရှင်တို့၏ပါဝါဇနံစကားတော်သည်ကအေကံအေကဝဇနံအမြတ်ဆုံးစကားကိုသာလေဒီတိခေါ်တော်မူပါ၏တန်တို့သဘောကိုသူနာဒါနာတော်ရကြသံပါခြေသားတို့ခြေသမီးတို့လောကမှာကင်္ဂဝါလူသဲသူမကပွင့်ညာသည်ဖျားရှင်များတို့သည်မြင့်မြတ်သောတရားကိုသာလေဟောမိနေရှိတယ် ဘာတရားဤလဲလို့မင်းလို့ရှိရင်သံသရာဘယံသံသရာဘယံရှာရပါမဲ့မပြန်လဲပတ်လဲရှိတော့သံသရာဘေးကြီးကိုပြီးတော့ကြောက်ရွံ့တုန်လို့ကြကဘုံညင်းတဲ့အိုကြီးကင်းတဲ့နာကြီးကင်းတဲ့သေးကြီးကင်းတဲ့နိဗ္ဗာန်ကိုလိုလားတောင်းတော့ဒါနာအစသီလလဲဘာဝနာဆုံးသတ်တော့ကုသိုလ်မှန်တဲ့မြတ်တွေကိုမဟာဗလံအကျိုးကြည်ခြင်းဖြင့် မနိတနာအာနိတင်ကြည်ခြင်းဖြင့်အမတော်ကတာအမြတ်နိဗ္ဗာန်အတွက်အမတ္တပရိယောသနာလုံးဝအိုနာတိဒုက္ခပဲဘေးတို့မှာညီအေးသောနိဗ္ဗာန်မဲ့ပုဂ္ဂိုလ်အာယုံယူ၍ဒရန်တုပိတုကြကုန်ရာဤစောင့်ချောက်ကြကုန်ရာဤပွားများအားထုတ်ကြကုန်ရာဤဒီဒိင်္ဂဝါလူသဲသူမကပွင့်ညာသည်သည်ဘုရားရှင်တို့သည်တဲ့ အမျက်ဆုံးတရားကိုနှုတ်ကဖွားပါတည်းအမျက်ဆုံးတရားကိုနှုတ်ကဖွားပါတည်းအမျက်ဆုံးစကားကိုနှုတ်ကဖွားပါတည်းအမျက်ဆုံးသားကလည်းနှုတ်ကဖွားပါသည်အမျက်ဆုံးစကားသည်နှုတ်ကဖွားပါသည်အမျက်ဆုံးတရားသည်နှုတ်ကဖွားပါသည်ဒါဆိုရင် ဒီနေ့ဘုန်းကြီးတို့တရားဓမ္မပေါင်းသူတော်ကောင်းများရဲ့စံနံထဲမှာအမြတ်ဆုံးစကားလေးဒီဒီဘယ်ကဖွားမြင်လာတဲ့သူဆုံးမတွေပါလိဘုရားရှင်ရဲ့ဆုံးမတရားတော်တွေကိုနှလုံးအင်းထဲမှာပိုက်ပြီးတရားလာသုံးသတ်တော်မူကြတဲ့သံဃာတော်ရှင်ဟောရှင်မြတ်တို့ကဗုဒ္ဓရှင်တော်မြတ်ဘုရားရှင်ဟောမိန်တော်မူအပ်သောတရားသီလေးတွေကိုတဆင့်ယူပြီးတော့ဆုံးမတော်မူခြင်းကြောင့်အဆုံးမတရားတော်သည် နှလုံးသားထဲမှာတည်ဖို့အတွက်ဟုတ်ကဲ့လားတယ်မှာတည်ဖို့အတွက်နှလုံးသားထဲမှာတည်ရှိနိုင်ဖို့အတွက်ဘုသူရဲ့ဆုံးမဘုရားရှင်ဆုံးမဘာဒီကိုဘုရားရှင်ကပြုလို့ကိုခိုင်းတယ်လဲမေးတော့သစ္စာတရားတွေသိရှိနားလဲပြီးကုသိုလ်တွေပြုလို့ကြအဲ့ဒီပုဂ္ဂိုလ်ရဲ့တဏ္ဍာန်ထဲမှာ သစ္စာအမြင်သာသနာတွင်အသည့်သာသနာတွင်မျက်လုံးလေးတွေတတ်ထားတဲ့ပုဂ္ဂိုလ်ရဲ့စိတ်အစဉ်တို့သည်အမြဲတမ်းမဖြစ်နေတဲ့ညီအင်းဤတဲ့ညီအင်းရာကိုသာလင်အလိုရှိနေတယ်။ဘာကိုအလိုရှိတယ်?
ญีญาเนเบโกอโลชินีเดญีเดธรรมสงฆ์โกอโลชินีเดญีเดสิ่งนี้สิ่งทาลีนี่โกนี่โกทาลีดิอุตตโบดิจานี่เดงาญีอ๋อเบลูเนี่ยมาละญีตัวบวบปั้นเนี่ยกูงาเบลูลั่นไก่ไหนมาเลยลูกถ่ายนี่สิญาณนี้สิตัวนี้สิไอ้นี่สิ่งนี้มาดาวก็ไปปลื้มเลยสิตะเด้อหุบตาบ่อ้ายนูตะกาธรรมฤาเสียเนี่ยตะกาเนี่ยมาตุ่ยตีตะคาจ่าละกูกูโกมีเหมี่ยวมีเหมี่ยวนี่จ้าเด้อเนาะ เสียเนี่ยตะกาเนี่ยตุ่ยไล่ไปสุมาเป็นลุติลุติดาฤดีโกบาลุเนาซุดอดาล่ะชื่อโตดอดาเนี่ยบังกะมีตาสุฤดียောက်ล่ะเลยพ่อพญาตะชินุงกะตะบี้ดอฮายกโกเป็นอละสินพี่ดอคันนาโกยี้โกเป็นอเมมะเปตันตาชินจินนี่ได้แก่เดตาใบแม้ทะชินพญาฤดีอสงมาเตยอดอโกตะบี้ดอ นายอยู่ด้วยยาดาชิงอ่ะซะพี่တော့ตะบี้တော့มาเยใส่แท้มาอาจิชีพี่တော့อ๋องาดิอโปกองยีโกสินตะณียုံเนี่ยบาอโจชิมาแลตะบี้တော့ปิ่บเปลี่ยนท่าเนี่ยเล็ดๆนี่ก็สาอโกဖြတ်တော့เป็ดเลยเปียเท่าล่ะ ပါဖြစ်လို့လဲလို့မိတော့ကုသိုလ်စိတ်ကလေးဒီဖြစ်လာလို့ဒါဒီအနှောက်အယှက်ပဲဒါလေးကိုပြုမိနေရတာငါအရှင်ဤကုန်တယ်ဟုတ်တယ်လားအဲ့ဒီအပြုလို့ရမယ်အရှင်ဤလေးကိုငါတရားအာယုံလေးနဲ့အသုံးပြလိုက်မယ်ကမ္မထာအာယုံနဲ့ငါမနဲ့ရသုံးမနဲ့နှစ်မနဲ့ကအစာဒီအတိလေးတို့ဖြင့်နေရှင်ဤဒီကိုကမ္မထာအာယုံနဲ့အသုံးပြလိုက်မယ်ဆိုရင်နှလုံးသားလှတာပေါ့ပါလှတယ် นลุงตาล้าเลยเด้ด้วยตาจอนลุงตาล้านี่เด้สิทธิ์ซ้นอ้าลีดิจีนิตั่นชิงพี่ธรรมอติโตเพียงแท้ๆแล้วนลุงตาดินลุงตาปั้นชิงดิปิ้งโตดกาธรรมดิบาดกาเป็ดผู้อั่วเป็นไปได้อมันลั้นซะปอทวาพี่บ่ครับอมันกูอมันใดปอล่ะเด้มีดิอย่ามาสู่บ่ดกาธรรมหลุปกโกท้าอ๋ออล้นอล้นบะยิงเนี่ยไม่เพยะคณะๆเปียวๆท้าเด้เคมา ว่าเราอัลลอฮ์ใจตะเลยเปียเมียนมาจีเมียโกลงบ่เมียนมาจีเมียอมันจีบ่มาโอ้บะดาโตเดอมันจีบ่มาโหเบิกก็เล็ดจีเดเบิกก็เลยตะนี้กูด่าเบ้เล่นเนาะบ่ไปมันตารามิงจีอ่ะเตียฮ้อผู้เตียนาผู้ด้วยขอเด้เมียสวาเปียเตียฮ้อนาร่อแม้ตะนะมะเยลาตั้วจาอย่างไม่พยายามเยตั้วจาอย่างก้าวขาเด้เบร้อมาไม่ไล่ผู้หมดล่ะบามาสิดีลูกอฉิงนายีมาสิดีลูกบ่ ตุเรียนหาจั่วฉินจ้ามาจั่วดาครับเสียเนี่ยตะกาสุดาตะกาธรรมนี่ปารมีผิดเป็ดดีครับเข้าดล่ะจี้บาล่ะอศีลดาฤทธิ์ปุฏฐรามัทธีเนี่ยวาฤทธิ์ตนละเปลงเตียฮ้อดอมูเนี่ยอศีลบดุมามัทธีเลยบ้ามาผิดมาล่ะอีอศีลเนี่ยปารมีเสร็จมามาบาเวกูตุตาวกะหมอกูเลยพญาศีเนี่ยตาวก ไอ้วาฤทธิ์ตนละมาลงเตียฮ้อไปเนี่ยผิดๆต่อไม่เห็นพูดเนี่ยไอ้น่ะเนี่ยพญาถันตั้วปุ๊ดตาดิปุ๊ดล่ะญาณีเน้นตะเป็ดกูเม้นตะเป็ดกูญาณีเปลี่ยนขอละแกเจ๊จิ้มแม้มันได้ไปยောက်ดาเนี่ยแม้สว่าพญาก็บรมจาวินญีโกชี้ผ่านบรมจาอัญญีแท้มาพาจาวินญีผ่านซินพี่จาเยผ่านเลดิตะบัดจินตะบัดจินตะบัดจินเปลี่ยวจาตั้วดาโกอมีญีนี่เนี่ยไอ้ดาโกญันเนี่ยสิญญ์ไคเนี่ย ဘုရားမကြဝင်းရအလုံးလှမနဲ့ဘုရားမကြဝင်းကြီးနဲ့အလုံးလှနေရတဲ့ရွတ်ပတ်လေလေးလေးနဲ့တိုက်လိုက်ရောက်ဖြုတ်ဖြုတ်ဖြုတ်တဲ့တို့ကြတော့အယူတော်ကြီးပြည့်စည်သွားတာမင်းတော့ရှင်သာဘုရားမသိမ်းရုပ်သိမ်းနာသိမ်းခန္ဓာကိုယ်ကြီးဒီလည်းပဲလောက်ပဲလက်အောင်ပြုတ်လို့ပြုတ်လို့ဘယ်လိုပင်လက်လက်နှက်အောင်ပြုတ်ပင်ညာတော်လည်းပဲမလှဘူးရှင်သာသိမ်းရုပ်သိမ်းနာသိမ်းခန္ဓာကိုယ်ကြီးဒီ
Karena kau ini pada kau malah jema cibu, baje macibu, dan setiap mata kini dapat. Baru macam jauh leh leh, debunya debunya, yuca leh leh, tuja babi dengan tu. Dan yang dia nanti karena kau ini sekarang sekarang biasa biasa, dapat kau jadi sama lu banyak je. Lambi leh leh, adi leh, bila yo, jadi karena kau cincin leh, biasa kau mien, biasa dia mohon, biasa semua. Ha, toh dapat dengar anaga yang dah biasa leh biasa. Tu tawakan tu kau. Kau dah no?
ไอ้หรอมีพี่อย่ามาสู่ตะการะมะรู้เยดีเตียสู่แต่ซ้นอาหาอติญญาရှိတဲ့ပုဂ္ဂိုလ်တိုင်းဟာမရအရကိုလေ့လာတော့တာပဲဒါပါနဲ့မတွေ့ရင်ဓမ္မတွေ့သွားမှာပဲနားလည်ပြီနော်မရပါဘူးညီကောင်လမ်းမန်လေးကိုရသွားပြီအဲ့ဒီနီးတိုင်းနဲ့တခါတည်းဆရာသမားအဆုံးမတရားကိုပြေးပြီးဝါဝခံယူလိုက်အဆုံးမတွေပြေးပြီးဝါခံယူလိုက်ကျင့်လိုက်ခံယူလိုက်ကျင့်လိုက်ခံယူလိုက်ကျင့်လိုက် အဲ့ဒါလို့ဟောလိုက်ကျင်းလိုက်ဟောလိုက်ကျင်းလိုက်ခံယူလိုက်ကျင်းလိုက်အဲ့ဒါလို့ဟောလိုက်ကျင်းလိုက်ဟောလိုက်ကျင်းလိုက်ခံယူလိုက်ကျင်းလိုက်အဲ့ဒါလို့ဟောလိုက်ကျင်းလိုက်ဟောလိုက်ကျင်းလိုက်ခံယူလိုက်ကျင်းလိုက်အဲ့ဒါလို့ဟောလိုက်ကျင်းလိုက်ဟောလိုက်ကျင်းလိုက်ခံယူလိုက်ကျင်းလိုက်အဲ့ဒါလို့ဟောလိုက်ကျင်းလိုက်ဟောလိုက်ကျင်းလိုက်ခံယူလိုက်ကျင်းလိုက်အဲ့ဒါလို့ဟောလို
kong dalu. Kacang mulu, midi ya masuk tegara malu ya. Hari kana koji ku, pilihin dalau dua pimpo. Alon alon pilih pimpin ya de. Hari lah, lu jadi mana ya de kacang ada ini pilih. อะเส้นเนี่ยเราไปอยู่เปลี่ยนติเปลี่ยนๆเปลี่ยนรู้สิบาเพ็ดตะแลยังตัวโหเล่ยขอดันเนี่ยอยู่เด้ตุบะสู้แต่ทีมะนี่ก็เปล่าเลยหมดล่ะครับอ๋ออีกันเนี่ยมางาโตที่ปะพาลีโตที่ดีกาเนี่ยมาได้โมจะมาอ้วนๆเนี่ยไม่เปล่าล่ะโมนี่ก็จะจริงๆยัวละพาลีนี่อ่ะอาการเนี่ยมาอายะปายะออนี่จะล่ะบ่เปล่าลูกออล่ะนี่ถ้าใบแม้บะตึกโหเล่ยอ่ะนี่ล่ะเอ้ยีกันบองซาก็โหชมุติจาได้ก็ มวยยันดูรู้กูหลังบีดคนนี้ตะลุพระอาจารย์เลยจ้าย่อมวยกองยี่ดีบาเพ็ญล่ะลาลาบ่ตุกูตุกะพาลีดีออนี่จีนดีบากูเลยยะทายันตุกองเลยยะบีตะแก่โตดาจังบ่ลอมันดูกองโหจะด้วยกันจะเปลี่ยนแหวนมิ้วฉินเปียวๆออนอ๋อเลยยะอภอมเมตตมเยลงจองๆยีพากองดีลันเดนาเจลองเจลองกองทองกว่ากว่ากองเปียแลมวยอสุญญะตุกองทานเพ็ญ อาจารย์โนวีรีด้วยเลี้ยงด้วยจิตมาเอาจุนีอาทิตย์อาจารย์จิตแบบมีวังสามีเส้นได้ก็ยังดูอามาพิจารณาอันนี้กรรมว่าจะว่าช่องน้องช่องมีองค์สองในสิ่งดำเวโกเอาไว้ที่ยาดาสารุลินอามยาดาเนตันเตอาจารย์งาเวเยลูอาจุนสเวกาเพิกโอนิบิตะเกตโตเมื่อยันดูก็เลยยาบิขอบิตะเกตโตเนี่ยไปยังกันอาศัยงานเล่นดันดันงานเล่นตัดเช่นจิต อันนี้มาแบบขานาโกงาขานาดีต่อชีขานาโกจีเพียงไปยังกันหอดีขานาโกยิ่งกูอุยกันเดินหน้าหน้ายิ่งกับพามาบวชจะเรียกอาบยานังอันนี้มาแบบงาขานาโกยิ่งกูเอาไว้ที่ยาดาตีมิงกูลังมีดองงาโกลิวลาบะลิวลาเกะบาลูขอนิบิตะเกตโตโนกามาขานาโกยิ่งกูปิวปิ้นเดียปิวปิ้นนี่เดียกันลาบะลูเนี่ยประตูกูเลี้ยขอนิดาเลยยันตูกูเลี้ยขอนิดาเป็น เอาเดี๋ยวละถ้ากูเลี้ยงคนนี้ละโอ้สันดาสุดเด็ดที่ทำมีลีอุบมาลีเปียงจีได้เปล่าที่เอาจากกันต้องลาลองนี่บีตู้ค่อยขวาตัวเดี๋ยวบ้ามาอภิเษกไม่ใช่ไปเนี่ยตู้ตีบีเจนั่งจังเลยเด้เจนั่งจังเลยเด้เนาะเลี้ยงเบี้ยมาบีเลี้ยงเงาตัวเลยเจนั่งเลยเด้โอ้ตัวสร้างที่เปียตัวละก่อนเลยท่างาคู่ตัวนี้มีอะไรลูกคนยาดาบ่ มอยอเมียวตะมีโดมีดีมาอเมียวตามยันอวสานดิชอยาพยาดาโลยะกันยาดาดาวันดิจังซังซองยาดาอัลลอฮ์เป็นมันละเดงั้นมาดาวันดิมาชีดอบูกูดาวันมาชีดอเดฮาตะโบดิจาบีดอการะกาเตยาตะจิมันนายตุงจิมันโลยาละเดอะดิดอตะงะจินิกาปวยลันตะมะจิโบเดตะงะจิยิญะมาลีอะลานะเนคะมะตะนาบาเดเฮติงะยอกจากะละเปตวาเดซอรอปวยจิตวาจายาอซอรอเบลุเปลี่ยนเปียวเดอะมารุญะมารุ ป่วยสุดาขานาโกป่วยมาขานาโกจีโกจีอย่าละก้าวมาเนี่ยอภิมาชีอย่าเนี่ยป่วยกันมาก้าวมาบุเอ้ยละอุบมาเปลี่ยนจะได้บ้าฮันโลปานโลนี่จะบ้าเด็กป่วยกันขานาโกได้มาชีนี่บ้าเนี่ยพ่อป่วยกันไปมาชีนี่ยุ่งนานี่ก็ป่วยโนเด็กกันนะมาดิอายุตัวมาพี่นี่บุลาพ่อวิดีโอจีโกมาลำบีละขั้วโกเนี่ยจีได้กันมาอายุดีมีอยู่ที่นั่นตัวลูกพ่อ
kanago tadi diulah kalago nai bira kanago agaga jira yogale amyozo nangale amyozo yona senyo di ha ho naga damyo bia di naga damyo bia ho naga damyo di na oh amyozo amyozo tekhane taya zialu tekhane nete zialu tekhane chau zialu tekhane oh makau nari di amyozo matui ya bula kanago ma ji amangu dui me abhi ma puelan tabe zatsu raka han bia da Odala, hamba beri maya dobe dulu ga, amiu yang lobi ni dah. Ama kana gore ma si dah ga, ama ni yang dego, niannya cie, ama gue madui ni bula. Ii tu dah kau tu, ada lobe. Dago nausuma, meki mali ga, ke poinu degar ama bi ubu mali sejak meki mali payah si jawab rabo, payah suma aw mali jauh cici, tak dapat madui bula. Payah singa, tu balu tu dala, adu balu tu dala. Senama, senten si mama, tuaga, uyama na naga tu ayuju pihduan alu. Ni kana kuji le, tegolu ma ayuju di tu tongda raba kuah. Tungsen nama la kota la, lese nama la kota la tuwe. Tisau thale kana kuji ba kuah. Tungya do, ayu, kotong do, ajo tuwe jep matthalo. Kana kuji ba senama ye. Pemala taya si ayuju iba le kuaji le, adala le kuaji le, ayu le tebo te kuji te kudi. Tungsen nama buna le, pemala kana, pemala lada, pemala taya si alu je. Oh, malai dah, amma gomi mina, kiti wisi tak kimi, betul tak mandi dah mula, bago milo, amma go, amma day milo, no, bago milo deh. Jaga asih go, asih deh, jaga niannya, tuhiti tuang do, pokok do, tanah ni mada karena malu ye, oh, lokaji ha, tiga ni, hutan lolo ni, nautan ni mahu doa bala, siaga. Adanya yang le ahong ni pih, bi ahong ni kan dia si kong mabola. Todong kana ya lanci. Dan ia lanci dah kuih do dini lambi kiri lambi tuan itu. Dan jalan malam bami ni de yuda ni je, bi apa ni dia le hukat debyuk dia debyuk cani dah. Oh, deburu lah. Lebam kuih ni apa ni mengagli dia salu dalu biasa ni jadi. Tapi melabuh enggal ini, apa ini enggal ini mian ini lebih semua pih. Mungkin abang ini kosong bidop, payu payah juga bidala, ama mizabon pih ya badi. Ini mizabon pih, tunggu bokwa tu, malung na bokwa nuari ni nuari sa, coba goreja hone ni ni najis ribi ma beri mizi oza pih ya badi. Oh, loga jihana di luwala. Sedia malam mami ni di biru ngaya bawa lebam minu bala lebam ini ma pada malam apuli di ne pada ma abang iya sen biru lala senyo biru apuli di cula apuli ga apun di kue ayuh deh dah yahoyahong di agolom biru biru apuli be adi di apun di baca ni de tapi lu malam ni dah ma biru bala tapi ma jin ne kanali ma tuli ngaya debat di ma apun di dekada ma waktu lagang lu ma pih kumali Alo, kerja kau ni mula. Kek, ada hal loka jia, dosia bo. Tengkar ada yang dia le, di luar aku nung bapa ni balik. Tengkar ada yang dia bapa ni, alo, dia sini dah bo. Mizi yang mana ni ada ku, ubah malai yubi do, tengkar ama doye. Ubah mija, kau kan dah kau nyanyi tu nak bolu de. Hoda lah, lewat le yang nanti dia, oh, cik sang bido. Kau ni kan tu lazim nunggu apa ini ni ye ni lah. Tini huma debu lima debu macam cido apa macam apa bola. Oh, cisa aku lompi si guna aku belau belah lah tenai jaya. Ibu si jarame, ibu si jarame. Alu midi ia mesu kau kau aje nausun si demo lah. Mige apa ni aku sambil lo kau kau aje nausun mah. Mizi oda piya deli, ngadu ya kana kuji di tani calo chi, mizi onsa piya mawala, yunena uza gue biro, tu dobo do sangwa mago. Di sini maku do kamu di bilu kuenyani de bawa ha, amya songsi me le kue, kudo li di ngadi kuyi chuni da, kudo si di muwa biro doani ya labala, kana kose gili gobiya aum ayong biu mide. Nah, tanda lah kahiyin deh. Oh, kuku, mibiro. Dengar ramah deh, kudo si deh, siapa deh ngasih mani deh. Dengar ramah deh, kudo deh miao miao tak siapa ni.
ကိုယ်တော်စိတ်တွေကိုယ်တော်စွန်အားလေးတွေထင်ရှားတဲ့စွန်အားလေးကိုဒိဋ္ဌာတမခံစားနေပါစေ။ပန်းဘူးလာခဲ့တဲ့ကြွားလိုက်ကြွားလိုက်ကြွားရောက်လာတော့ဟောအောင်ကုန်စင်းနဲ့မိသားစုညီမလေးများတာပြီးတော့ဖုံးဗျာဖုံးတာနာပြုတဲ့နေရာလေးမှာတပြည့်တော်များဟုတ်တဲ့ကြတဲတဲ့ဝင်ပါဝင်လူတန်းနေရတဲ့ပါဗျာ။ချက်လက်မှတ်ဒီတင့်တရားနော် เอาดาพญาสุริดิพญางาสุริดิตะชูงายางาติงาติงาติเนี่ยหลุไล่จ้ะนะ96นาทีนาทีดิพญาตะชูไอ้ดานี้ดิหาอ๋อกูโกอาจารย์ยิงคันพี่รอดิดิการะมะฤกุโตสิผิดนี่จ้ะดากูงาก็กระโดดเตยี้เป้ตูรกุโตฤเหมี่ยวเมียตั้วโตปาผู้อะด้วยอ่าซอยินไปนี่จ้ะดากูกูก็บาได้แหละกระโดดเตยี้บาพ่อยิงกระโดดเตยี้บาดิดิการะมะฤกุโตซ้นอาลีดิ ជីវ័នလာဖို့အတွက်တိုးတက်လာဖို့အတွက်မေညာဘုံညာမေကုသို့ဖို့ကုသို့ရဖို့အတွက်ဘုန်းကြီးတို့ကဆောင်ရွက်ပေးနေတော့ပုဂ္ဂိုလ်သာဖြစ်ပါတယ်ဟုတ်တယ်လားပြီးတော့အလုခံမြန်လို့လဲသာသနာတော်ကြီးအတွက်ကိုကျိုးမဟုတ်ဘူးเนาะသာသနာတော်ကြီးအတွက်ပရိယပฏิပတ်သာသနာတော်ကြီးအတွက်လူအပ်တန်လေးကိုပန့်ပိုးနိုင်ရန်အတွက်ပါဗျာတဲ့ရှင်ဘုရားစိတ်တန်းညာသာသနာပြုတဲ့နေရာလေးတွေမှာပန့်ပိုးနိုင်ရန်စ
เออไอ้สีนินาธิเนี่ยตรุเนี่ยณลงอินเนี่ยมาบาผิดโหลดิโหลผิดบ่ล่ะยะตะเลสรอกธรรมะเนี่ยสวนอะไรบ่ตรุโกไรโกจะเตียาธิริโกจิญญังบวมะอาถุลาลุธรรมะตะไกรดิขันธ์ยะตะบอบ่ขันธ์ยะยุคนันธรรมติงคาระเตียาลุอนิจจะตะบอบทุกข์อนัตตะตะบอบนี่อมีลาเดอ๋อกู้นอกกะปานอองอยู่ยะมาบาล่ะบะดุนอกกะอยู่ยะมั้ยตกกะพี่ๆอเมสงดอ กุตุเลดีโหโตณลงตาเนี่ยมาไส้ปิ้วยามาบาล่ะบาดิบากุตุดิเปลี่ยนเปล่าบ่อ๋ออเมสงกุตุกุตุเนี่ยครับไอ้นี่တော့ตันตนาตะฉอกลงมาบ้วยโตในการธรรมฤดูกุตุนี่တော့มะลุล่ะบ่ล่ะปิ้วลงไปญาต่อแล้วโตปิ้วล่ะได้กุตุกองมูก็กามาวัฒนะกุตุเว้ยฉิเด้บากุตุเนี่ยโลกิกุตุดิอาเนต่อกุตุกองมูนี่ปิ้วลงพี่တော့มั้ยอะคันนาดิยะบ่ได้ตองน่ะล่ะแก่เด้ ทีนี้เอดีอติลีดีก็ผีเผี่ยวพี่รอโตปิโลดะกุตุกองมูดีบาอะเดผิดบาสิอรหัตตะเมญญะปุญญังด้วยบาพะยาบาด้วยเนี่ยแหละเอดาปุญญะบากันอรหัตตะปาปุญญังดีเอดาปุญญะบากันเยเนยะโกปิโลยะต่อตานาจุโกลงงานนี้ดีก็ปิโลหลุดได้ยะต่อกุตุกองมูดีก็อรหัตตะปาปุญญังดีตัตตะบาตระกะอนาคัง อาตวะกงกันเนี่ยอรหัตตเมญญะปุญญังด้วยบาพะยานอกสุปั้นเนี่ยดิอรหัตตเมญญะปุญญังเอาล่ะมิมิตานะเนี่ยมาตัตตะปัตติเมญญะปุญญังโกมิมิตานะเนี่ยมาหญ่กไก่ดับไปยะลาไปสวยตะกระดากะผิดลาแม้อนาคังผิดลาแม้นอกสุปั้นเนี่ยก็ยะหันดาน่ะเลยพี่เนาะดับบวะปิดับบวะดับบวะปิดับบวะตัตตะปิตะกะละอาตวะกงกันโลยะหันดาผิดต่อมาสวยยะหันดาผิดได้เฉยที่เจตสุปิ้วแม้กุตุกองหมู่กาบากุตุเล้นโลมียินอเมสงกุตุบาดิฉิ่นด้วยเดกุตุเดเนี่ยญาฉิ่น
ตาธนาฤอติลีนี่ก็ตีกွင့်ยาบ่หลุบาติตาธนาฤอติลีนี่ก็ณรงตาเนี่ยมาเฉยท้าต่อปกโกรุติอานิเลละอติเลละอานิเลก็อติเลก็ไม่ก้าวล่ะถ้าจังบ่หลุบ้วยนูตะการะมะฤทีนี่มิมิตันหาเนี่ยมาบาอติกูยาบ่ติปะราณะอธิกะอะจะซงเลยโลมิยินเตยาอติหนอบาติเนี่ย เอกธรรมสริยัตถะเอกภาวนาบวยัตถะเอกธรรมสริยัตถะอเมสงเพียงต่อเตยารอเมกโกจินตุงจักกงลอเอกภาวนาบวยัตถะเอกภาวนาอเมสงเพียงต่อวิปัตตนาภาวนาเตยากโกบวยัตถะอะโดจักกงลอถ้าจังบ่ลุอนุรุทธะอาชิญญะพะย่ะศีอสงมาเตยารอโกนายิมะตาภิรณีลิอยู่ภิรณ์ พระญาติอสงมาอันใดโกขันธ์
ตะเดบะยะวาริยามีปิรากัมมะตะอาตุณีเดขะกาละมาเตยะอติตะวิปัตตะนะญญลีดิผิดละเดขะกาละมาอนุรุทธะมัทธิลีกะบาเปียวตะเลซอรออโหตุกะอโหตุกะอโหตุกะอุราจุเดตะกาละมารุอนาคายมัทธิตะบะกะงาศีอนุรุทธะบาลุอศีเปยะอุดันจุยะตะเลลุงาศีโนตะบี้ดอ เมญีเมนาผิดแก่ละคาลงอ่ะตะบี้ดอฮาอนามะอะซ่องช่องดิเหมี่ยวเมียตวันท้ายดอมมาญะไอ้โลไม่เปียวบุเตี่ยวแท้มันนี่เยบุอะกูพะยาจีนตาธนายกได้กะกาละมาตะบี้ดอมามีลิปกโกมาอะซ่องช่องมาชีบาเบเนตะบ้าเนี่ยแต่ตะเป็งว่าอวันแต่ตะเป็งอวาตะเป็งอกูมีปี้ดอพะยาจีนซุ้มมาเตียดอเม็ดตุกูจิ่นต้งกวนยาจีนจ่องชันตาไล่ทาเบชันตาเนี่ยมาไม่ดูเบชันตาบาละ ဒီဝိပဿနာချမ်းသာလေးတောင်းမှာဒီလောက်တွေချမ်းသာမယ်ဆိုရင်မေချမ်းသာဖို့ချမ်းသာနေပါချမ်းသာတို့ဒီအလုံးချမ်းသာလိမ့်မယ်ငါချင်တို့လို့ပြောပြီးတော့ကောင်းတာပေါ့ငါရှင်ကောင်းတာပေါ့ကောင်းတာပေါ့ဆိုတော့ယဟန်စက်မှတ်တာပြန်နှလုံးသွင်းနှလုံးသွင်းနေအမြင်ငယ်တော့ရှင်တွေမှာပဲနဲ့သောတာပန်သရကအနာဂံယဟန်တာဖြစ်ပါတဲ့ယဟန်တာလည်းဖြစ်ရောက်ဘုန်းတို့တရားဓမ္မတွေအတုမဲ့ပုဂ္ဂိုလ်ဖြစ
ตันตระเนจวนตุยောက်ทวบีดิการะมะตุเยตันตระเยอสงโกยောက်ทวบีอ๋อดิ30เดโมเนมาโอสีแดดๆบวชขันธา Pandanga bawa asu tantara asu kanda asu mobya kanda asu ma bashide menya punya shide neba chanda shide eri neba chanda lo chanda miya jigo meya aya balo yuyame chenyu yame no meya aya bayo balo yame chenya bamiya atu nene boku adu jizu memyane bula teyale naba chenle chenba นายงลีเนี่ยย่ำมณีบาเนครับครับอเปยตะกาไปผู้ตียีจีเด้ครับครับเฮ้อเปยไปเด้อดีโนแม่ญาโพญญาปอมะสิกขายะเด้เนาะครับครับแม่ญาโพญญาบ่ปออยู่บ่ปอตีไปเน่တော့สิกมะชะเน่ตะกาธรรมะโลอ้างามากุตุดานะเด้ชีตาบาทีละเด้บ่วิปัตตนะเตยะดิงามาชีตาบิเว้โลกุกุกุสิกขามณีเน่โอ้โอเคล่ะ ဘာဝကတိကအဆုံးသို့မမြဲသေးဘူးမညာပုံညာပုံမှတာလည်းရင်တန်တရာအတွေ့အာမခံခြင်းရပြီးတော့အနေနဲ့ပြောအသေးပြောရတော့မှာပေါ့ရှင်ဟောရှင်းရလားအဲ့တော့ဘုရားရှင်ကခြေသားတို့ခြေသမီးတို့တင်တို့ရဲ့တန်တန်ထဲမှာကုသိုလ်ပဲနဲ့မျိုးတယ်နဲ့ကုသိုလ်ပါဘုရားနံပါတ်တဲ့ကုသိုလ်ကအာနေတော်ကုသိုလ်နံပါတ်နဲ့ကုသိုလ်က ယုံညာနဲ့ကုသိုလ်နဲ့မြင့်မြတ်သောကုသိုလ်အဲ့ဒီကုသိုလ်နှစ်မျိုးတည်းမှာပဲဘာကုသိုလ်ဖြစ်ပါစေတဲ့အင်္ဂဗုံညာဟုတ်တယ်လားအင်္ဂဗုံညာကရိယာဒအင်္ဂဗုံညာမြင့်မြတ်သောကုသိုလ်ဒါနာသီလသမထအာယုန်လို့နေတဲ့ယက်မဏိပါပဲနဲ့ဝိပဿနာဉာဏ်မညာဘုံညာကိုကျေးဇူးပြုစေနိုင်တဲ့မြင့်မြတ်သောကုသိုလ်ကောင်းမှုကို ကရင်ကရင်ရတာအမြဲမပြကျင့်သုံးရဤတန်တမထုတ်ကဲ့သောဝိပဿနာဆိုတဲ့တရားတော်မြတ်ကြီးကခေါဒါနဲ့ခေါဒကြီးတေးကုံငယ်ကိုအနည်းငယ်ဆိုပြီးတော့ဗျာမဏိနဲ့အောင်နဲ့ဩဒီကုသိုလ်လေးကသူနည်းနည်းလေးမှတ်နေရတာနမနဲ့သုံးမဲ့လင်းကားမလေးမှတ်နေရတာဒါတော့ကလေးနဲ့လဲမညာဘုံညာနဲ့ရနိုင်ပါမလားလို့အဲ့ဒါလို့မတွေးပါနဲ့တဲ့ အနည်းငယ်သောကုသိုလ်ပင်ညာတော်လဲကြီးမားသောကုသိုလ်ဖြစ်လာရတာပါနားလည်ပြီနော်မိုင်းတထောင်ဝေးတဲ့နေရာကိုရှေတလန်းကစရတယ်မဟုတ်လားမိုင်းတထောင်ဝေးတဲ့နေရာကိုရှေတလန်းကစရတယ်တရားဓမ္မတို့မညာပုံညာအရဟတမညာပုံညာရဖို့အတွက်တနည်းအားဖြင့်အရိယာဆိုတဲ့မညာသောတာပတိမညာပုံညာဖြစ်ဖို့အတွင်းတွေကစရမယ် ဒါနအလိုသီလအလိုသမထအလိုကစရမယ်ဒါနသီလသမထဘာဝနာအရှိခံပြီးတော့ဝိပဿနာဉာဏ်ကစပြီးတော့အာထုပံများလာတော့မှဒိုင်းနေစဉ်၅မဏိယ၅မဏိ၁၀မဏိယ၁၀မဏိ
ตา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 
Ya biro alau lau ni yang lain. Yada ya biro ati lidi tuin bi. No? Ya biro lau ada alau lima kena kena. Tiamane ya tiamane nyan tuin. Kacang malu. Ya kama tang lidi ko yogi miatin bi ni dapo. Senyang tuan ni dah kima. Baik tuan tuan baiklah tak kahani. Saya kaya miat siwi tuan dah kata di lita. Ho. Saya kaya zi dah kakalama. Kuni tu li baik malu ya malu. Atang li ko cia meli. สังเกตปอกตาเนี่ยปอกๆๆๆได้ตอนนี้ไอ้อาตานนี่ก็กว่าชื่อก็เลยจี้ทาอาตานนี่ก็เนี่ยไก่บีไอ้ที่อาตานดักเลยตะดิเนี่ยกัดจี้อ๋อปะกะเนปะกะเนปะอาตานจาเนี่ยจาดีเปียจาดีเปียจาดีเปียอ๋อขานาเนี่ยไอ้อาตานน่ะตะไดเนี่ยตะด้วยด้วยตวนี่มั้ยสุยิงอะชิ้นตะชิ้นอะลุ่นน่ะลุ่นไปได้อะชิ้นตะชิ้นนั่นแหละพี่เนาะใช่มาแล้วญานอ่ะจี้มาแล้วอายุอ่ะจี้นี่แหละลังมาลังมาจี้นี่แหละ ญาณตะตัตติกิริยาเนี่ยไอ้เนี่ยจี้นี่เนี่ยอะตมอายุอะตันตะอะตันตะบ่ญาณนี่ก็เนี่ยตะแท้ๆๆๆขึ้นนี่มั้ยสุยบาญาณนี่ดิขึ้นวิปัตตนาญาณบ่ไอ้นี่ฉิมมาเลยเตยาติดิญาณตัวไหนเนี่ยเข้าดล่ะ 7 เตยามัตตาบ่ก้าเนี่ยต้อมเนี่ยก้าตันลีบ่ตรีเนี่ยท่านนี่รู้สิไม่อยากรู้ล่ะครับเตยาธรรมะดูเป็นต้อๆเป็นลาๆเตยาสรณียาเรมาเตยาฉิเด้ตะเนี่ยบอกแก่พี่เตยาเป็นมาฉิเด้เตยาครับเตยาโกว่าเตยาผิดอ๋อไม่จู้ซ้ําโลตาเลยเตยากะไม่พอดาเข้าได้ล่ะครับเตยาปูอ๋อจู้ซ้ํานี่แม้อลุกะบะตุลุกครับเตยาโกบายอลุโลสงเพชเจชาตายะมั้ย เข้าได้ล่ะมะลุบะผิดแต่อลุบวะมาโกยะบวะดินะลุงนาลีกูธรรมะสุดะอริยะตุรากองเมียตีตวางตะลุอริยะตุรากองเมียเนี่ยนะลุงเองเนี่ยมาเก้งตวางตะลุโดยะตันตันเนี่ยมาดีอติดิเก้งออกอัธยะมันตะโกลุเป้ดีอติดุญญันดุมาไม่ยะได้บุสุยิงอควรเป้บวะอกาจีเป้เข้าได้ล่ะ ที่อติดุญญันดุยาชิตวางต่อปกโกรุติอเนเนตွေตวางไปบวามาอเนเนตွေตวางไปเนาะอเนเนตွေတဲ့ปกโกมันเนี่ยมีอติเบรอมาอกาโกมาไล่ตอกูอกาเราเนี่ยอาชีมะกုံตอกูงั้นเลยพี่เนาะเมี้ยๆต้องญันดิชื่อเนี่ยเมี้ยๆต้องอลุดิโกดาไปลุบโพสิกูนี่แหละอเมียสงกูโตยาสิโลโลสุดะโล ကိုယ့်ရဲ့ကုသိုလ်ကောင်းမှုတရားတွေဟာပါလေတကုတ်ပြုလို့ဩဒီကုသိုလ်ကြီးမညာပုံညာတွေဖြစ်ပါစေဟုတ်တယ်လားမှန်ပါဗျာတခါတည်းအိမ်သားတွေမှာတရားတွေထိုင်အိမ်သားအိမ်သားတော်နေနဲ့တရားလေးမှတ်ပြီးတော့ဩခန္ဓာကြီးကသူတဘောသူဆောင်းနေတာကိုမမြင်ချင်းသဘောဆင်းသဘောဆောင်းနေတာကိုအဲ့ဒါလို့အသီးလေးနဲ့ကန်လို့ကန်လို့ကြည့်နေတဲ့အိမ်သားတော်နေနဲ့တရားမှတ်နေတယ်ဆိုရင်ဒီကုသိုလ်ကောင်းမှုဩမညာ
Mepo nipan adwe, pshinne jinyo, su dauna ma dauna adhika badana mo kudi gara madu ye. Aluka badana. Toga lele taniga, alukau ma, kangkau ne, hakau ma. Alukau ma kangkau ne, aluk ma kau ye, kang ma kau ngu. Kangkau jinyi balu ya me. Kangkau me nyangkau jinyi ne pokok mani mada, daya miya miya, daya aluk miya miya lo. Hode no. Aji dia diri di kota nama pikun ya dua bisin batu adue tebo wala datang dia lona pada kampai dia di Bali karena ngapa jauhnya ada mati kara dia go mielu mina ma mielu mina la sandare lu mina la sini lu mina la kubai lu di dala ma bai bulu di dala oh karena ko ima Nisa tuka ada tu balo, atin jige ada atin ya, tini kanago nyeng tuin jile doma,
ဒီကိုမောင်နှမတဲ့မြတ်မာတော့မမြဲချင်းခန္ဓာစီရတဲ့ခန္ဓာကိုယ်ပဲကွာတာမရှိတဲ့ခန္ဓာဘာမှတင်းတဲ့တာမရှိတဲ့ခန္ဓာကိုယ်ကြီးပါလားလို့အဲဒါလို့အမှန်ကိုအမှန်တည်းမြင်ရင်ညာတာပရိညာမဲ့ဒိဋ္ဌိပြုတ်တိရိညာပရိညာမဲ့ဒိဋ္ဌိပြုတ်သွားမယ်ဆိုဒိဋ္ဌိပြုတ်ရင်ဝိသိကိတာသိပြီးသားနော်ဒိဋ္ဌိပြုတ်ရင်သိကိတာသိပါလားဒိဋ္ဌိဝိသိကိတာပြုတ်ထွက်သွားတဲ့ပုဂ
Ini apa yang dengar tidak? Tidur nyendu di mapopo ompalu ya me. Cing ya me no. Tuduhan pi mayam lah, kulo mayam lah. Di pilu dek kudu dek ya dek kubai mula. Cing nami dek boleh pun ini uga. Oh loka ma tetang dia luma. Ngabe lu tidak singkung lagi batale lu miro. Tahi temi siwai nengai lumu yiri ne o dari ne cingkong widok mui di ni lagi ragu dukana ya mui di nak kana ya mui di apa yang lebih kana ya dua biami aku tu kan cinta kang kang widok dulu kah jauh lagi no lebih di tiari ne milio widok kisari milai dah ma biar pane tergamaji tiari ne mi tergamaji kuma berdua bala si mian ye kisari mian lulu mian ne bukaya ขอปาเมียรู้เด้ไม่ใช่ครับโอ้กฤษณมาเตียรู้ดิบาด่าได้อลุไม่ใช่ครับมะกุเสียรอยีไม่ดอมูกะดาเนาะพะยาอสงมาเตเฮ้เฮ้โลกฤษณมาเตียรู้ดิไม่ดาโพดาอลุเบ้เด้บาด่าได้อลุไม่ใช่ครับปะทุกฤษณแลไม่ยิงปะทุกฤษณแลไม่ยิงตุรบะกฤษณกุบะกฤษณชี้เหรอ เออมรุเดกะระมารุเยตุรบะกฤษณะกุกุสะโกดุริยะเมียตัวอาเวเบกุอุสาไปเนี่ยจ้ะเอาล่ะเอ้จิตามาโอ้ผู้บาลีตุรบะจะบาตุเป็นญามามิงลาส่งไว้ตัวชื่อได้หิอาเตยสกันน่ะชื่อได้หิเตยสกันน่ะมิงลาส่งไว้เบกุอุสาไปเลยมั้ยฮะตุรุเลยเปาะตุรุเลยเปาะ มิงลาส่งไว้เนี่ยเตียไว้เตียสกันเตียไว้ที่เตียไว้อลุดีเตียเนี่ยอัจฉญาว่าอาตุเลยไม่ญาพูญญามาบ่อูล่ะบ่ญาพูญญายอกจงเตียขึ้นนี่มั้ยโหลึกกะอเปนเล้บ่ยอมมั้ยอลุดิขึ้นนี่มั้ยโลบะโทสะโมหะดิกูไอ้ดอตะคันธรรมดิเบลึกกูอธิกะอูซาไปไหนจ้ะอวนกวนจะဖြစ်သွားတယ်เตียจ๋าသွားပြီเตียจ๋าသွားပြီเบ่ด้วยไอ้ดิไอ้ด้วย ဟုတ်တယ်လားဘယ်အတွက်ပါလိအဲ့ဒီအတွက်ဆိုတာအဟွာအတွက်ပေါ့ရှင်းလားဒါကြောင့်မလို့တရားဓမ္မတို့ရဲ့ဩလူတွေကများတော့မစွန့်ရဲနိုင်ဘူးကိုဟုတ်တယ်လားတကယ်ကိုယ်ပိုင်အလုပ်လို့ရမှာအလုပ်နဲ့ပုံစံအလုပ်လို့ရမှာကိုဘယ်လောက်ကိုအဓိကထားချင်ပုံစံအလုပ်ကိုအဓိကထားတဲ့အတွက်ဒါကြောင့်ဘာနဲ့ဝေးနေတာ ရှင်ဘုရားရဲ့မကင်းရမကင်းကြောင့်ပါဘုရားဘယ်လိုမှလွဲဖယ်လို့မရပါဘုရားလာသေးတယ်လေးသားလေးနဲ့ဟုတ်တယ်လားဒီနေ့ကားစီးသွားတော့ကိုတော့ကိုမြင့်စင်ကအဲ့ဒါပြောဟာဟိုကဖုံးစင်လို့ဖုံးရဲ့တဲ့ငွေချင်းကခေါ်နေလို့ဘုရားအော်အဲ့ဒါခေါ်နေတာလေးတော့ငါကလေးနဲ့မှလုပ်ပေးပါမယ်ကွာဖိုးရင်နားမှာတောင်းပါပဲအားရပါရပြောနေရသေး ဟုတ်လားဒီဒီအရာမဆိုတရားဓမ္မတို့ကြည်စံဒီအာယုန်လေးကိုမစွန့်နဲ့နေသေးတယ်မြတ်ကာလပတ်လို့ဘယ်ကိုမရောက်နိုင်မင်းညာဖို့ညာမပေါ်နေတာဒါကြောင့်ဘာကြောင့်ဒါကြောင့်ဟုတ်တယ်လားဘယ်ကြောင့်မျက်နှာမှာမင်းညာဖို့ညာနေပါချမ်းသာမရနေတာဘာကြောင့်လဲဒါကြောင့်ကိုဒါဆိုရင်တရားဓမ္မတွေကမေ့ကြည့်ငါတရားမရနေတာဘာကြောင့်လဲကိုယ်ကိုမေ့ကြည့်ဒါကြောင့် အချင်းချင်းမြင်းစီဟေးမင်းမင်းညာပုံညာမရတာဘာကြောင့်ဒါကြောင့်ဟုတ်နေလားအေးဒီသမှုတရားအာယုန်တို့ကတရားဓမ္မတွေဖျက်ရတာခက်တယ်နော်ဖျက်တယ်စွန့်စားရဖို့ခက်တယ်ဗျာစွန့်နေတဲ့ပုဂ္ဂိုလ်ကလည်းပဲကျေးဇူးများသွားတယ်တခါတော့ကဘယ်လိုရမ်းတယ်ကမကြီးတယောက်စွန့်စားဖို့ပေါ့နော်သူရဲ့သူ့ထက်ကအမအမရဲ့သားတယောက်စိစပ်ဝဲလို့ စည်းစားပွဲလို့တဲ့ခါသူအမအရင်းပဲဒါမဲ့တရားစခန်းမှာဆယ်ရက်စခန်းကခုနှစ်ရက်မြောက်နေပြီဘုန်းကြီးကိုလာပြီးတော့မေးတယ်ဘုံဗျာတပည့်တော်အမရဲ့အသားလေးရဲ့စည်းစားပွဲရှိနေတယ်
ตั้วยามาล่ะไม่ตั้วยาบุล่ะพะยาหึพ่ออยู่อภีลาจ้องเนี่ยกูตบอปอเอาดิล่ะตะแกลูกชี้ซะปวยมาชี้ซะปวยกะเป็นเนี่ยลูกอุมาโตอ๋อยังโกมาตะคู่นอกดิยามาตะคู่บ่พะยานักคู่บ่พะยานอกตะคู่รอจังดีดาบ่จังบาดีเด้อพะยานอกแท้ตะบะหลอมมาบ่พะยา ถ้าตะคู่มาตั้วไปนี่ไม่อยากล่ะเมญนาเปลี่ยนจิพ่อนี่ไม่จีบาเนี่ยกูกู้ตัวเลยจีบาตะบี้ดอก็တော့ไม่ตั้วผะตะบี้ดอเยอมะนี่ก็เป็นหลูเปียวๆตะบี้ดอกูไอ้กูไม่ได้อยากพูดสุยไม่ได้ไปนี่มั้ยพะจินซาอูนี่พ่อเนี่ยจินซาบ่แล้วก็มาไม่เก่งอย่างไม่เก่งจ้องเตียตัวจีดีดาบ่ เอ้ยชี้ปูတော့ไอ้น้องมาฉันตาดาลีนี่เปลี่ยนซินซาเลยโอ้เนเน่นี่ซินซาเลยโอ้ถ้ามาฉันเลยโอ้ทีนี้อกูล้อๆเสร็จซินซาเลยปี้มาอภีปี้โหเตียตุ๊ดนี่น่ะโหตะกาธรรมะรู้เนี่ยจีเตียอลุโลยาปูสุดาดีตะอาชิงยาปูสุดาลွယ်บ่มะล่ะไม่ได้ครับอเมยดันนิยมญาจูซาลาโลตีตาได้อติพุ่งพะยาได้ตะบี้ดอซุ้งเผ็ดไล่ไปบ่เนี่ยมาตั้วรอบ่บ่เนี่ยตูรู้เซ้ๆสู่ๆตะบี้ดอ ตีขันไปคันไล่ไปมั้ยเปียตะบี้ดอดีอาชิงนี้กูตะเน่มามาอาชิงเปียเนี่ยตะคาตุ้ยไปดีเตียได้อ้าทุ่ยอ่ะมาตั้วผู้เปียอโหเปียมาตั้วผู้ตีขันไปตะแกอลุโลตั้วล่ะไอ้เฉยมาวะซีดองเป็ดแหละตีได้เนี่ยเนาะอลุโลเนี่ยเอ้ยจีดอบาเพ็ดตั้วเลยสุ่นๆซ้าๆโจ้ซ้าไล่ได้ด้วยตันจังตุตันนั้นมาธรรมซ้อนเลดิไม่ปอลืนตั้วผู้ล่ะปอลืนตั้วไปเปียซ้อนไหนมาซ้อนเนี่ยเนาะ พี่รอมาเดี๋ยวจะกันพี่รอตอนนี้สโลจิพ่อยนูเลยเปลี่ยนหมดไปชิงตั้วมาพ่อยพ้นเสร็จแล้วบามาละแค่ๆไม่ชิวเปียอกงเส้นพี่ตั้วล่ะงาบาพี่รอได้บ่ไปโลจ้องๆบ่ตาโลคว้นละจ้าบานี่โลไข่นี่น่ะไข่มางาอู้ต้อยนี่น่ะเปล่าจ้าบาสุดบ่ายมีเปล่าจ้าได้นี่ก็มองธรรมดาเนี่ยงาละเฮ้จุติงพี่รอดาติมาได้แกเนี่ยบ่พ้อยนี่ก็เลยเดี๋ยวอาชิงก็ดาลีบายะโลบาอะเบลุมามาลุลุลุไม่อยากบ่ ถ้าแม่งามมาแล้วอาศีบีได้หมดล่ะพี่รอบปิดาบ่ถ้าแม่ยกเสร็จจินดาบ่ไม่ยกหรอกอะเป็ดไม่ชี้ปูบ่มันผิดปูหนอบอกเลยတော့อีสีเว้ยพ่อยดิพุ่งลาเสร็จล่ะชิมยาอ่ะตึกสินบีตั้วดาพะยาเห็นตาดิก็เลยบ่บอกเลยสรอกมีบะโลอาศีนี่โตก้าวเนี่ยอาศีบีนี่ตาดิก็บ่บอกเลยสรอกตัวตาดิก็เลยโหตะชิงว่าบาตาช้ากูบาตาช้าสรอกตาดิก็เลยเตยอ้าทุลีอมีเตยอ้าทุลีปูใจดิ ซีไว้ลุลุอาศีบีล้นลุเด้เฮาล่ะอมีก็อมีลุได้ปุ๊ดทีละธรรมะเลยปัญญาอะลุดิลุเลดิไอ้มาอะลุไกลดิอกูอาศีบีเลยเว้ยอะแค่ๆดิบ่มาชีบูเด้อยู่จีตั้วน่ะโหตะการะมะลุเยบ่ากูยุ่งเนี่ยยะรณะต้องมาลุเยกุ่งจี้ซุโกยุ่งเนี่ยหมุล่ะถ้าจังลุเตียอ้าทุ่งนี่ยีเนี่ยผิดจินดาเลดิผิดล่ะหาพะยะเยอสงมาญีญะต้องเตียเยซ้นอาชิงโหชิงเยล่ะ တကယ်ယုံတကယ်အလုံးလို့ရင်ဒကာရမတို့တကယ်ကိုကြည်သိပြီးသွားလိမ့်မယ်။နားလည်ပြီနော်။မယုံမကြည်တော့မလုံးနဲ့။မယုံရင်တော့ကြည်လိမ့်မယ်မဟုတ်ဘူး။ယုံမှကြည်လိမ့်မယ်။ယုံရင်ကြည်မယ်မယုံရင်တော့မကြည်ဘူး။ဒါကြောင့်မလို့ယုံကြည်မှုဒါတရားတွေကိုရှေ့ဆောင်ထားပြီးတော့ဘုရင်တို့ဒကာရမမှာတဏ္ဍာမှာပါစွမ်းလေးကိုမြန်မြန်အားထုတ်နိုင်ပါစေ။မြင်းမြတ်သောစွမ်းအား။ပါတယ်လေ။ ဒီအမြတ်ဆုံးအသီးလေးတွေတကယ့်ကိုအထက်တန်းကြမြင်တယ်မလားနဲ့ဓမ္မဆွမ်းအားလေးတွေကိုကျင့်ကြပွားများအားထုတ်ကြကုန်လေဒုက္ခသစ္စာကိုပိုင်းချသိမြင်နိုင်ကြပါစေအဘယ်လေးပုံရောက်စေနေသောသမုဒ္ဒယသစ္စာကပြိပိုင်ပဲစွာမေဃသစ္စာပွားများကြကုန်လေညီတော်တာသစ္စာတို့သောမေစကံဘောဇကံနိဗ္ဗာန်စကံကိုကောင်းစွာမှန်သွေတက်လန့်နိုင်ကြပါစေကုန်သတည်း แกกุโดริยะนี่ยินเวไปพี่ตะลอกกะลงโหมิตรตาผ่านเวจาตัวอเทยะมาเทยะมาญาตะระวะชังบากูสิทธิ์เญจะมาสิอันตะเรกิสิทธิ์ชีเจนชังบาจะมาสิอ้าวอะยะมายาตะระวะ ชันตากูสิทธิ์เจจะมาสิอันตะเรกิ
hidwishin lemme shamba jamali ananda sejawala nyadadawa shamba gose yeja bazi andrekin hidwishin lemme shamba jamali Deyāho deyāna yādharavā Shantā gūsī nyejya vādhi Andarajin pīdvīsī Lengmī shantā jābhādhi Ose nyakiyā pīyāngvā Chyāngmā jābhādhi ကိုယ်စိတ်နှစ်ပြားပေးရန်ကွာ Ijang jabaze kandi nalong ko zidong ko zidong jabaze domye daswan kawalawan ijang jabaze domye daswan kawalawan ijang jabaze ยามบ่งญาจอมตะเขมังอีเนวังโกเอกังโทจอกลองเสินดอยะนี้ยะโกอาทอดัญญะมยาวากะโกเมวาสัยยะนิโยตังหังโก Ko zau nakje, ko zau naka, ayin sa'i. Chidamya alau zau, bongdong zede, pyeche danya, chichi danya, wini yago, yajya aze. Inga wedi, miyarwe da. Ozinta Udo Amiya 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 Yudo Nujya Malolo Riya Yudo Gondo Oda Ado Nyedane Chano Do Ado Yado Udo Madamya Dogo Nyao Wanda Zwa ทาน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 คุณโตอเมยอเมยอเมยอยู่รอมูจะมาลงลอปริยาตุรกองโตโพธะอัตตมิตรเนี่ยจนุโตอาทุญาโต ကုသုံးမန္တမြတ်တို့ကိုဝံမြောဝံသာစွာဖြင့်သာဓုသာဓုသာဓုကုသုံးအမြအမြအမြယူတော်မူကြမှာဘုံလုံးအရိယာသူတော်ကောင်းတို့ ဘုဒ္ဓအတော်မြတ်တာနဲ့ကျွန်ုပ်တို့အားကောင်းရသောကုသိုလ်မန္တမြတ်တို့ကိုဝံမြောဝံသာစွာဖြင့်သာဓုသာဓုသာဓုအလုံးစင်ရဲ့ကင်းပြောင်းချမ်းသာခြင်းကိုကိုယ်စီကိုယ်ငါမျက်မှောက်ပြုလည်နိုင်ကြပါစေ။